ຜົມ ຫະມັດ ບະເຮັງ. ມື້ນີ້ສະຫຼຸບແລ້ວກໍບໍ່ໄດ້ໄປຂຶ້ນກ້ວຍຄືເກົ່າແລ້ວພີ່ນ້ອງ. ໂທເຊັກໄປໄທສວນກໍ ກ້ວຍຍັງບໍ່ທັນແກ່ ມັນກໍມີຫຼາຍສວນຢູ່ດອກພີ່ນ້ອງ ມີຫຼາຍສວນຢູ່ທີ່ຊິໄດ້ຕັດນະ ແຕ່ວ່າມັນກໍບໍ່ໄດ້ຄົບມື້ນະ ມື້ຊິໄດ້ຕັດກໍຢູ່ວັນທີ 5 ພຸ້ນແຫຼະນະ ສວນທີ່ວ່າຊິໄປຕັດນະ ວັນທີ 5 ຈັ່ງຊິໄດ້ຂອງ. ບັດນີ້ປາຍທາງກໍຈະເປັນວັນທີ 6 ພຸ້ນນີ້ບາດນີ້ ປາຍທາງຈະເປັນວັນທີ 6. ອໍເດີຮອບນີ້ຢູ່ທີ່ 1,280 ກິໂລ 1,280 ກິໂລ. ໄລຍະທາງຈາກຕົ້ນສວນ ຈາກໝ່ອງຮັບຊື້ຂອງນັ້ນນະ ໄປສົ່ງປາຍທາງ ຢູ່ໄລຍະ 1,280 ໂລ ຮອບວັນທີ 5 ໄກ ໄກຢູ່ ຕ້ອງໄປ ເພາະວ່າເພິ່ນໄດ້ສັ່ງມາແລ້ວນະພີ່ນ້ອງ ເພິ່ນສັ່ງມາແລ້ວກໍ ໄທຜົມກໍຈັດອໍເດີຕາມຄິວນະຄັບພີ່ນ້ອງ. ແຕ່ວ່າຖ້າເຊັກເບິ່ງສວນແລ້ວ ສວນທີ່ໄທຜົມໄປເອົາຂາປະຈຳໄທສວນລົດກ້ວຍນະ ຂາປະຈຳທີ່ສວນກ້ວຍນະ ຖ້າສວນໃດໄລ່ໄປເນີ້ຍ ປະມານສີ່ຫ້າບ້ານເນີ້ຍ ຢູ່ໃນຕຳບົນດຽວເນີ້ຍ ຄືພ້ອມກັນຈັ່ງຊິໄດ້ສັ່ງ ຖ້າບໍ່ພ້ອມກັນ ໄທຜົມກໍບໍ່ໄດ້ສັ່ງ ເພາະວ່າມັນຊິແລ່ນໂຍງໄປເປັນ 100 ກິໂລ ຈັ່ງໄປເອົາອີກໝ່ອງໜຶ່ງ ຈັ່ງຊີ້ບໍ່ໄດ້ພີ່ນ້ອງ. ມັນຕ້ອງຢູ່ໃນເຂດຕຳບົນດຽວກັນເຖິງຈະເອົາໄດ້ ຫຼືຈຸດດຽວ ໝູ່ບ້ານດຽວ ໄດ້ລົດໜຶ່ງຈັ່ງຊີ້. ເພາະຂາປະຈຳມັນຕ້ອງເປັນຈັ່ງຊັ້ນ ການເດີນທາງ ການວົງຈອນວິຖີຊີວິດຊາວສວນກ້ວຍ ມັນກໍຕ້ອງເປັນຈັ່ງຊີ້. ບໍ່ແມ່ນວ່າຊິແລ່ນໂຍງໄປໂຍງມາ ນ້ຳມັນກິນເບິດແລ້ວພີ່ນ້ອງ ບໍ່ໄດ້ຫຍັງເລີຍ ກຳໄລນ້ອຍ ກຳໄລກ້ວຍນ້ອຍດຽວ ບໍ່ມີ ບໍ່ໄດ້ຫຼາຍເດ້. ເຮົາຕ້ອງຄຳນວນນ້ຳມັນນຳວ່າ ການເດີນທາງ ໄລຍະທາງເຮົາໄປໃດ ໄປໃດ ໄປໃດ ໄປໃດຊີ້ນະ. ຖ້າເກີດເຈັດສວນຈັ່ງຊີ້ ໜ້າແລ້ງມັນໄດ້ເອົາຫຼາຍສວນວ່າເດ້ ຈັ່ງຊິໄດ້ເຕັມລົດ ເຈັດສວນຈັ່ງຊີ້ ໝູ່ບ້ານລະສວນຈັ່ງຊີ້ ມັນຕ້ອງໝູ່ບ້ານຕິດກັນ ຫ່າງກັນກະຢ່າເກີນໂລສອງໂລຊີ້ນະ ກະຊິແລ່ນໄລ່ຂຶ້ນສວນນີ້ ແລ່ນໄລ່ຂຶ້ນສວນນັ້ນ ແລ່ນຂຶ້ນສວນນັ້ນ ຈົນຈົບຊີ້ນະ. ຫຼືບາງຕຳບົນ ນັດໃຫ້ໄທສວນເຂົ້າມາຢູ່ໃນຕຳບົນດຽວ ລານຈອດຮັບຊື້ໝ່ອງຫັ້ນໝ່ອງດຽວຊີ້ນະ ໄທຜົມກໍຊິສັ່ງເຂົາມາລວມໃສ່ລົດໄຖມາໝ່ອງດຽວຈັ່ງຊີ້ນະ. ແລ້ວມັນແລ້ວແຕ່ຈຸດເດ້ພີ່ນ້ອງ ຫຼາຍຈັງຫວັດເລີຍພີ່ນ້ອງ ທີ່ຜົມໄປເອົາເນີ້ຍ ຫຼາຍຈັງຫວັດ ຫຼາຍຕຳບົນ ຫຼາຍອຳ